ቡችር ቡችር የሜና ከነነት ያነኖ ተቡችር ቡችር መደር የትረሶ የበቅር ግብት ሙዝር ያነኖ ሰብ ተደመዶም ያመር ተደመር ቡችር ነተህኖ የቆሙለ አታትያናት ያተዋን ደረግ ደቦረለም ቶቶ ቴዘር ማማመር በህርምህርም ያሙይን የገና ሀኻር የገን ወዥ አትያናት ዝሰብ ደመደም ብማት ያቆመኖ ቡርዘንጋው ብቆጌፍ መኪና በፊንጨታ ይሰረቦ መደር ያትሄር መርኸት አጎጅቦም ተገነንዳ ቡር ከተማ አግርጉራኔ የዝራጉይ ጥቁር አዝጋርቲ መስርኤማ ቅረጠም ማደገም ተትኔ ያፈታ ታት በቅር በፎር ይገርፌማ በላሌ ጣሽም ዛሄ ቋሽም ዝሁር ሰዓት ይጥቅራነብወ ወርቂጥ የሰኔም ንማም ይከራም ይወርድ ባዘራ የተንቢባረችም ተቀበረችም ዩግግት ወፈንቻይታ ጌጌ ታታሜ ዋረችም ታድር ወርቂጤ አሁም በዛም ይሽር ሴራይታ ባዘራ ትትቀበር የዘርማ ማመርዌ የጠቦጠን ቡርዘንጋ ንቅነት ቦዥ እያም ሸድነረቢ የባሮ የተንቢባሮም ተቀበሮም ቢሽሪም የጉራጌ ሴራ አባዘሮም ድምዳታ ጌኬቶም አዲያ ተፎያት ቶህ የደቦረለ ድምዳ በፍቅር በላሌ ቶርቂጤ የሰባት ቤትን የዋቢ ብርተገናም አተጋ ባስፋርት ሀበም በኮረኮንች ፎርት ውስጥ በጉራጌ ቃት ያፈታ የረፐረ መኪና ቴክሪም ቴክሪም የጉራጌ ያንቂ ተጫ መደር ወስራት አኋሪም የጆካ ንቅነት የጉራጌ ንቅንሞ ሸፈርም ያወነቦ መደር ወኽረታ በረቁ የሰማም የሃረ ምርየም ሰብ በጉባ ተቀነበም ቲያዥን በዝባነው ሐለት አረሁንቴ ባረም ያቲያን ቃሬ መስር መደረታ ግርዝና ተመቴነት ተጨጨረንም የከሰ ይመስር የጆካ ቃያ ተትራመና ይፈዝ ቀርቀርት ያንን ሐማጭን መርሃት ይኸሩ አታቶ ሄዘንጋ ወጥቀረሳሁና ቲያዥ የመደረታ ንቅነት ያህር መርካት ከረ ይሰግርሸው ይቧርም ሂን ያወረቦ ቃሩ ቶቶ ቴዘርማ ማመር ያስራጀን የገና ሀሃር ወዥ ይፍት ወረር ይሰረቦ መደር የጆካ የዳነት መደሩ ገን ሀረም የዋትሄር በር ተጌናም የቸነ ድሙዳ የመደረታ ወግምሽግ ይትሰሬ የጆካ ባሪቅ ይፍት የተቀነበም የዘንጋንም ቅርሻም ዋፍርጥ ሴራ ያመነቦ የጆካ ባሪቅ የደመዶ ባዘራ ዳሮም ወግምሽ ጎዶም አሁን ያነነ በጉራጌ ያንቅም የዳነት መደር ይሄረ በጆካው በጉራጌ የጆካ አኳ አምስተነ ወረር የቶቶት ዘርማ ማመር ዝሄን ያዘቦ ይቸነቦም ታሁኑ ግዚየ ንክስነቴ በዘቃሪ ያጅቃነረ ዝህ መደር ትሽሮይም ኸማ የጉራጌ የማኒነተታ ሸት የቋሽፖ የዳነተታ ያንቀታ መደሩ ወበሩ ተመደረታ ግዚየ ጣበጡ ብዘ ዘንጋ ተጆካ ባሪክ ግዚየ ንጮድነሸ ብዘንጎድም ናጅነቃር ብዘቃነረ እንደ ቲና ግዜህሩ እግ ገፋት መታ ጋት መታ ወገሬ ተኸር አሜን የዚህ ያበቃ እንደ ጎይታ ሽኩር ይኸር አሜን ጎይታ ምስጋና ስራ አሜን በጉራጌ ዘር በጉራጌ ደን ይነን እንዳ ቲያዥ ያትሸ እንደ ጎይታ ሽኩር ይኸር አሜን ሽኩር ይኸር ታይኸር ጉራጌ ወርሸታ የበትት አሜን አጋተታ የበትት አሜን ዘረታ የበትት ደንጃታ የበትት እንንቃር እንንቃር በጃሁ ይኸር በጀንዳ ይኸር ወይ ተግየበ ይግዘረግየበ ያቸነናሁ ጎይታ ምስጋና ስራ ዝደት በቀጥቶ የቀፈዲ መጀመሪያ ቲደማ ቲደማ ወጠቀም የትረሳ በአፈር ወካም የትረሰ ይጆካ ጓል ይጆካ ምሳኮ
አቸነም ታነ ዝኸተ ቀፈነ ሰው አይሽል ግንጭ በጥርጣሪ ምሳኮ ንብነ በጥርጣሪ አባም እንዳይሽለው ይኸረሰ ግንጭ ወጠቀም የትርሰ የጆካቦ ከሰም ዘቧ ከሰም ጉራጌ ሴራር ወሸም ከሰም ዘቧ ከሰም ጉራጌ ሴራር ወሸም ዝጆካ ወይ ዘንጋም ይወረኮ ሙት ዘንጋ ይጀፍርኮ ቂጮ ቂጮ ሴሮ ጉራጌንም ይዘክ ይዘክ እንታነ መጨረሻ ያልቅ በዙ በዛ ይዘከው በመክረ ይዘከው ቦለኔ ይዘከው በነም ይዘከው ይጀፍሪም ታነ ቁጥቁጥ አመኑም ማለቃ ያዙ ምሳኮ ጡርታቸነን መደርኩ ታይሽ ጡርታቸነን መደርኩ ጡር ጠበጠኛል ባነ ጎታዋን ቀን መግዩውን ባነ ዛ ጡር ጠበጠም ቸነን ዛ ምሳኮ ይውሊምስ ጡር ጠበጠም ቸነን አይን ወራ ከባረ ተሳይ ምክንዋታ ከንባል አመዳሉ ያኸንኸ ወምና ውርድኸ ቸራ ነው ቸራ ጭቃያ ያኸንኸ በቃ እዚ በግብታ አፈር በዛታ ራቸንታነ በዝ በጉድጓድ ቀፈርን ቤተ ጉራጌ በቃ ዛ ቁጡርንም በዝ ቅድ ያወጣ በካኔቱ ከሰም ዘቧ ከሸም ጉራጌ ማት የሸም ከሰም ዘቧ ከሸም የጉራጌ የትራማ ተኳ የሰብነት ወግምሽግ ይውጅበ ቂጫታ በደነታ ተጠበጠኖ ዘንጋ አተታ የሐረዊ የቃያ ሙጭነተታ የርብረት ጨረታ ያትየዥወ ጀፎረታው የሙጭር ቃያታ የርብረት ጨረታ ያትየዥቡ የጠናቃ ጀፎረ ሸቱነት ሸቦቺ ጀፎረ የጉራጌ ምቃር ወህረታ ህሚማ የባሪቅ ተሃሪ ውጅና ሰሙም ማመሩ የዘድረ ዩዣትያናት ዝሂን የቲያሜ የመደረታ ንቅነት ቦሃር ያዱኛ የዋትሸር የሸደታቸው ተሚያት የዥው ጀፈረ ይን መንዳ ቃሩ ይን መንዳ እርሱ ንቁ ዜጎ ደንገኖ ታንበነ ይን መንዳ ቃሩ አግኑት በረፐረ ብሸ በረፐረ ንሾና ኔፖ ንደሰት ኔፖ ውሃ ተረን ሰብ ጨሞንም ተዝቦ እንጂ አኪም ቤት ቲጀፐር ቄጸም ቸነም ባነም ቃዋ ሸከትነም ቃዋ ናጥቆን ይፎ በዝባነ መቃብር ቤተ ክርስቲያን እንዳ በዛነ በረ ዳቁነ ባነ ባለወልቴት ተካም ዳቁነ ትዮርጂ ጨሞንም ያኪም ቤትም ቦ እንጂ ቲጀፐሩ ሞኩም ቲጀፐሪ በገናታት ጀበን ቃዋ ባሪቅ ያዝዝ የሴራ ዳነ ያዝዝ ሸከትነም ዛባዘራን ጨፈነም ናጥቆ ነባነ በዝጀፈረ ወይ ዘንጋ የቶራወ ጡር የቶራወ ባረም መረቀም ያርባነ የበደሬ የገሽ ሞቸረር ደረማር ብዘሰብ ተዝ ዳቁነ ይወርዝባነ አኪም ቤትም ኸረ መቃብር ጡር የቶራወ ባረም ዳረ ዳረም ያርባነ ጌታ ምስጋና ያስራን ኋዳር ዝ ቡሄም ነነ ወሄም እንደ ጀፈረ መንደ አንጠፋ ውሃም የተሸገረ የተሸገረ ባሪቅ ጀፈረ ተድገነገን የወጣሁታ ግባ ይውሪ ቤይብር ግባረን ይገባ ቀነስኔ ቡሄት ሺ 12 ዓመተ ምህረቱ በጊዜ ማህበረታት ተመሰረተ መ ታላማታ ኢትዮትኔ ተቀነሰ ነው ሜና አት አላማት አምቃሩ በይናይ ገና ነው በጉራጌ ዞና ነው አካባቢ ዝውሄ አካባቢ ሃይተነታ አንካረሰብ ናትሄኔ አላማት አፕሮታ ነው ያ ዘት ትናሜን አምቃሩ መጀመሪያ አነኮ መደር ግክነን ሂኔ ንችን ታቀጦ ደግሞ አንካረሰብ ናትሄኔው ታቀጦ ደግሞ ዝ መደር ኢንቨስትመንት ይብሎ ይችሉ ታሪካዊ አመጣጣ ነው ቃኖ ድረ በቆነሽታ ታሪካዊ አንነ ነው ይሄት በሁቱን አይመነሁት ጆካ በረት ደግሞ ጉራጌ በተለይ ሰባት ቤት የታሪክ አንን ቃሩ ጉራጌ ዘመናዊ ፍትህ ስርዓት በየነው ጊዜ አጠቃላይ በዙሪያ በጉራጌ አካባቢ ቾት ችግር በራሰታ ስርዓት ይፈታው ስርዓቱ እና ተግዜ ቆነሽታ ውሃ ስነጋ ስርዓት ይፈጽም ከዚህ መደሩ ዚህ ተችነነቀጦ ደግሞ በዛ አካባቢ ያነው መደር ውሃነን እኮ ጠና ቀበሌው ደግሞ ዝታጀው ይጀፈረ ንቃሪ ወሄ ጀፈረው ስለዚህ ህሜ በቸነነ መደር ደግሞ ዝመተ መሚያ ንጎብኝ ባነታኖች ነውት እና አጠቃላይ ያነታ ዘድረ ጉዞ ዝታ ይመስል ባህለንዳ ይገልጹ በተለያየ መደ ቢረብሮ ባህለንዳ ያቄ ሀማ ወቶት ንችልነ ወደፊትም ቶቶት በዝመልክ ወቶት ነረወ
ባህለንዳ ወቂ ነው የጆካነት እንዳ ወቂ ነው ምናስዋውቅኔ ኮን ይችላልና በዝ መልክ ይሄሩ ባህለንዳ እና ባህለንዳ የቄሃማ ታሪክ እንዳ የቄሃማ ጉራጌነት እንዳ የቄሃማ ወቶት ያነብ እንደ በዝ መልክ ይሄሬ ጠንክሮን ቶቶ ይናም ተጎና ሁነን ውቸር የጉራጌ ትራማ የቸነወ ኢማሃ በሚያጅወ የረገር ብረተታ አትያናተታ ይጠብጥወ ወቲ ወስብረታ ይመጥወ ያነን ወሄ ዘንጋ ያጨነዋት ያትገናወ ይትመርወ ይትማሐርወ ገባት ገባት ይሄር በርቅ ሰብይቾነም ወባጃሞር በኋላቱ ውቸር በደረት ይዝመዝም በፍቅር ይሞቅ ያንኻረ ተሃሪ ተሳረም ሐለት ይረኽብወ ወሄም ተምጥጥ ነሽም ያድጉበ የጉራጌ ንቅ የርብረታ አለቱ ዝግ ጆካ ወበር የጫ መደሩ መተዳደሪያ የመንግስት ከፍተኛ ፍርድ ቤት የተለያየ መደር ባረንጅብር የጉራጌ ከፍተኛ ፍርድ ቤቱ ወበሩ እጃ መህር ሶዶ ይኖር የተለያየ መደር ወሰነንታነ አቸነንታነ ያጸጥቋያነ በዝበጆኮ በጆኮ ከፍተኛ ፍርድ ቤቱ ወበሩ ስለዚህ አንቅ ኩታ የተበደለ በረፈረ ሰብቆጠር ኮንታነ ደም ወደፍር የቀመን የተለያየ ዘንጋ ቸኑንታነ በዝበጆኮ ያጸጥቁይ ስለዚህ አኻዋ የቀነስኩይ ኩታ የዘላለም ገፋሁ ኮንታሩ ኸማ ኃይል የምበርሁ ብርታት የምበርሁ ቦርሁ ኮመደርንም ጨት የጣንሁ ጨት ውሪክን ጨት አንከረ ብርሃን የጣንሁ ኡቀታሁ ሃሮታሁ ቲደብር የተን ቤትማሁ እንካ ንቅ የኸረ ዘንጋ ወሄ ዘንጋ ጠበጥኩን ትገቦኸማ ጎይታ የበር አኻ በዝበጆካ ተስበሰብነም ዝም የትስ ወሰብ ኮመደር የስበሰቦን እንደ ደንጋ የርቅቃሪ ይስበስቦኸማ ጎይታ አሚኑ በእንጀራ እንጀራ የድብሩ በንግድ ንግድ የድብሩ ባንቅ ተብዘገነ ቸነነም ተብዘገነ ታማሪካን ተተላየ ተካናዳ ተተላየ ገነ ቸነነም ባረማም ጎፌ መንዳ ባሮ በቸነሁ ኮመደር ኻታ ተረግዱሁ ቦሄነት በሰላም የቸነሁ ኮመደር ቦሄነት ተዘበሩ በህሜ ደግሞ በዚያ ታሸሁ ይርቅቃር ታትየሱ ኸማ ጎይታ ያሙ እንጀራሁ እንጀራ የድብር ኡቀታሁ ኡቀት የድብር ኻሮታሁ ኻሮት የድብር ቦርሁ ኮመደርንም ማንሆ ድብሮ ደረግ የምበርሁ ኡቀት የምበርሁ በችሎታ ችሎታ የምበርሁ ዝየቆነሺ ዘንጋ ደግሞ ነገ ይቺ ቃር አንከረ ትደብሮ ግዚየ ኸዋ ያምስተነ ዙሩ ዝህ የቸነነባሁ ጆርሁንታነ ሰባት ቤት ጆርሁንታነ ዓለም ትጆሮ ኸማ ጎይታ አሙይ ዓለም ጆርሁንታነ የገናሁ ንቅነት የገናሁ ሃሮት ቱዶሃማ ጎይታ ያሙይ ትያ የቀፈረ ጎይታ ያሙ ጉራገኖ ጉራገኖ ዓለም ባንስረጠረ በትራመናከረ ታኸ የበተረ እንደማንነረ አንቀ ባተዘቦት ያንቀ ቃር በተሮት ብቻና ባተዘቦት ጭጫ ባተዘቦት ጀፈር በሰጥቶት ወገር ደማ በሰክቶት ጉራገኖ ጉራገኖ ረድበራ ድባራ ንቅህረ በርቅነታ ኸንበራ ጉራጌ ጉራጌ ያንቃቦ ታንቃንቅም ዮሄሽሙ ቶሄምሽም ዮሄምሽሙ ቶሄምሽም ዮሄም ጫማው ወሄም ብችና ወሄም ሴራው ወሄም ወጉ ወሄም ጭጫው አንደ ጉራጌ ሰንብት በሩ ጉራጌ ድብር በሩ ጉራጌ ነው ድበራ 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 ንቅኸራ ንቅበደር ወራ በአየር ዶጅ ንበራ ወኼ ኽረቶ ሄነት ፍኸራ የጆካ ባሪክ እኳም እግዘር ያሰንብትሁ እግዘር የቀየሁ የአንቅ ቃር ያነሁ የአንቅ የቾናሁ የጆካ ባሪክ ጎይታ አሰንብትሁ አትርፎን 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 ጉራጌ ዓለም ተስረጥር በደረም የስረጠረ ዓለም ተይችር በደረም የኻረ ዮሄነት ማራ ያንቄን ጉራጌ የርቅነት ሄነታ ቴንም ሄነታ ሁትም ብራረታ ጉራጌ ሰንብት ጉራጌ
خار باری مخلقی یا خاره آتش باری مخلقی آتی اج و گردی ما برم گفه ما شکته آتش یا خدود یا خر ای بخر زخات آتش آتشن کارین یا گرایی تو که زخات آتش کمود نرویی خاره دبورم یا آر بتم نخب و سبوي مسرناهو عفرين زيغام رايت طعيات اي وروين بماتنت نمت عيات ارامتا فقريو فرزمتا فقريو وكردي ماتي شكوچيم زكاو يقمون نوچ ميسربوي غيفيما جانغتي شكوچيم وادل ديبري هوتا تيناو شوسن اتامروي ويكر مسارم برسي قربتاو نيتو يتمبون سماهم بهره ويكر عالم يونيفرسيتي ارشم سوفت هدرم فوق ارشم تيتمون تمرت يرك ويكر يوختا ساسا جتا يرك تمرت بيتو ويكر بوكر زيمانچا بمروارم سبات جفر بمروارم مان متايو نرمان گونيتوچي ايبيننا چن بيتيو يانچ بمانيا بواننت اتموت خمي يبياو ياورم يچواجبو نقيقارو ويكر مساره يشر ويكرو የረበረ ውቸር እንደ ደሞ እንቀነ ውቸር አሁምኔ ካታይ እንደ ሰስብ እንደብር ውቸር እንደው ገይተቀ እንደ የጉራጌ ያንቀ ተጫጣ ኦገት ወጭ የሚውጅቦ ዮገፈቻ ድብር በደነታ የጉራጌ ወግምሽግ ጠቀረም ያዋና ንቅመደሩ የቶቶት ዘርማ ማመር አምስተነ ወረር ድምዳ ጆረን ያጀን መደር አተታ ዝህ ዩግም ሸገራራው በርተገኖም የዝወጅ የቸነቦ በዘመሁና የመደረታ ንቅነት ተለቀቦ ሳናውዶ አዳር ባነው አዳርም ያመነነው ምቃሩ ተሽዋ ተረሳነም ዝሄ ቸነነም ያጅመደር አጀነም ተጀበነንቱን ወነ ግዚያ ያርስ እንደ ያህሬ የራ ዮራ የመነው ቤቱሳት ይገባ ይመሽወባን ይመሽው ያረበረ ኸሬ አት የዞታው አዳር ያ ይደብር ከማመነኔ ሆይተነ ደሞ በዝብናሜኔ በናስራጅነ የዘንጋ እንም በኪነ እንደ ያጭራመት ነው ያሰብነው የረበረ ኑድ ነበር አሜ ነበር ግዚያ አነሁነ የረበረ ኸሬ አዳር ያመነኔ አዳር የረበረ ወይ ትንጎድጊ ድብያ የረበረ ወይም የተባተረ አር ያህራ የዘድረ አዞት ጉራጊ ንቃር ባህል ንግቅ የባህል ነርን የጆፈረ ሸረት ንበራኒ ኮ ያመጋገብ ስራተንዳ ያሰፋፈር ስራተንዳ በጣም ብዘ የቱሪስት መስፈሮት ይችላልቃሩ እዚ ቸነነም ያሸነም ትራማ ቀነስነንታ የጆካ የጉራጊ ባህራዊ ዳኝነት ይብኮ መደር አሸነም ጆፈረም የጣናቃ ጆፈራ አሸነ በጣም በተቱ በጉራጌ ብቻ ያነ ጆፈረ ይውሪ ምቃሪ ሀራሃማ ይንጎድ ማህበረሰብም ናትየሽኒ ንችልኒ ኳ አተታው ሀሬ በተኑ ተንዳ ዝ ባተዙ ተንዳ እንጎድም ያጂ ይሸሰብ ይቸንሃማ የተርሳሶት ይሆን ሀማው ይናም ቸነነም ያሸነ በቸነነም ያሸነ ቃር በጣም ደስ ይብር ይሽርቃራ አሸነን ታንዲ ጆፈነ በሩቱ ጆካ
የጉራጌ ቅጫታ ሴራታ ሰበር ችሎት ውድ ፈጅጎ መደር ትኖተንዳ ጉራጌ ጀፈረ ያው ጀፈረታ ምረኸረኸማ በኢትዮጵያም ተአፍሪካም ሞዴል ኸረ መደር እንጓት ጊዜም ተጨራ ይቁሬ ኸማ ያዥ ኸማ ጀፈረ በደንብ አሸኔም በሶስተነ ደግሞ ዝህ ስርዓተታ ጉራጌ ብማት ኸረምታነ ያከቡን ረፐረ መደር ጠወጠነ ረፐረ መደር ዛህን በጉራጌ እዝራብ ችግሬ ነው ሆይ ቃሩ ዛህር ዝራብ የነተም ቃሩ ዝክ ዝከ መሰረ ደናነ ኸሪው ዝክ ዘደናነ ኸክዘ በተግባር ሰብ በይነታ ዝከ ያዥ ኸማ ማህበረስ በሰብ በትክር ይቀን ኸማ አፖነ ኸሪ ሶስት መደር በቅርብ ረፐረ ኸሪ ያቸነ ዘታል ለየት ተባረግ ቃሩ ባዘድረ ንቃሪ ሽሮ ሽሮ ቃር አዠነም የጆካ ንቅ ይሽር መደር ንቅ የኸረ ቃር አዠነም የጆካ ንቃሪ ሽር ቃሩ ያዠነ ትንም በፎር እያም ትንሸን የረበረ ቃር ተትክነተና ሽምና ገገና ሽርወ ቃር አዠሁም የጆካ ታሃንጨዝየ የጣናቃ ወነ በኽሚ ይሽር ጀፎር ይሽር ብችና ሰማነም ቸነነም አኋ በዝሜ ደግሞ ገበቻ ቸነነም ይሽር ይሽር ቃር አዠነም ንቃር ይሽር ቃር ባነ ጉራጌ በምራር ዓለም ቴሽር የኻረኸማ ታለ ምንም ይሽር መደር ያኖኸማ አዠነም እንማ ሁን ይሁምታነ ጉራጌ የዘቦ እብር ከሸም ዘቧ ከሸም ጉራጌ ድራር ወሸም